Drill number 2. ገንዘቡን ከመክፈሌ በፊት መጽሐፉን ወሰድሁ። በኋላ ገንዘቡን ከከፈልሁ በኋላ መጽሐፉን ወሰድሁ። መኪናውን ከዘጋሁ በኋላ ሚስቴ መጣች። በፊት መኪናውን ከመዝጋቴ በፊት ሚስቴ መጣች። ነገሩን ከመንገሩ በፊት ገንዘቡን ይወስዳል። በኋላ ነገሩን ከነገረ በኋላ ገንዘቡን ይወስዳል። መኪናውን ከመውሰድሽ በፊት አባትሽን ማየት ትችያለሽ። በኋላ መኪናውን ከወሰድሽ በኋላ አባትሽን ማየት ትችያለሽ። ከበደን ከፈለግህ በኋላ አንድ ሰው መጣ። በፊት ከበደን ከመፈለግህ በፊት አንድ ሰው መጣ። አውቶቡሱን ከመጠበቃችን በፊት ተማሪዎቹን አየን። በኋላ አውቶቡሱን ከጠበቅን በኋላ ተማሪዎቹን አየን። ወደ ቤት ከመምጣትህ በፊት እኔን ማየት ትችላለህ። በኋላ ወደ ቤት ከመጣህ በኋላ እኔን ማየት ትችላለህ። ቤቱን ከመስራታችን በፊት ለአቶ ከበደ ገንዘብ እንከፍላለን። በኋላ ቤቱን ከሰራን በኋላ ለአቶ ከበደ ገንዘብ እንከፍላለን። ቤቱን ከዘጉ በኋላ እናቴ መጣች። በፊት ቤቱን ከመዝጋታቸው በፊት እናቴ መጣች። ቡናውን ከመጠጣትህ በፊት ወደ ቤት ይሄዳለሁ። በኋላ ቡናውን ከጠጣህ በኋላ ወደ ቤት ይሄዳለሁ። ምግቡን ከመስጠቱ በፊት ገንዘቡን ፈለገ። በኋላ ምግቡን ከሰጠ በኋላ ገንዘቡን ፈለገ። መጽሐፉን ከደረስኩ በኋላ አባቴን አየሁ። በፊት መጽሐፉን ከመድረሴ በፊት አባቴን አየሁ። አማርኛ ከማወቋ በፊት እንግሊዝኛ ማወቅ ትፈልጋለች። በኋላ አማርኛ ካወቀች በኋላ እንግሊዝኛ ማወቅ ትፈልጋለች። ወንድሙን ትምህርት ቤት ከማስገባቱ በፊት ላስተማሪው ነገረ። በኋላ ወንድሙን ትምህርት ቤት ካስገባ በኋላ ላስተማሪው ነገረ። ወደ አሜሪካ ከመሄዳቸው በፊት እዚህ መጡ። በኋላ ወደ አሜሪካ ከሄዱ በኋላ እዚህ መጡ። ትምህርት ቤቱን ከመዞራቸው በፊት አንድ አስተማሪ አዩ። በኋላ ትምህርት ቤቱን ከዞሩ በኋላ አንድ አስተማሪ አዩ። ኢትዮጵያን ካየን በኋላ ወደ አሜሪካ መጣን።
بفيت إثيوبيان كما تجن بفيت ود أمريكا متان كاتو كبدغار كما جانانيتوا بفيت إني بيت متاج بخالة كاتو كبدغار كتا جانانيج بخالة إني بيت متاج ناراتيب درسات تماريو أمريكا نبر سلات مهرت بيتو تأيكا لمن متاح من جزية متعلق الزيتو كويالك سنتامتهنو أهون بردنو عند سو ودوج أجر كمهدو بفيت سلاجرو مواقف فلقال أطول ما بفيت أمريكا نبر أطول كبدا ود أمريكا مهد سلفلقة أطول ما بيت هدنا سل أمريكا تأيكو كبدا أمريكا مهد سلفلقو أنت لمايت متاو لما أمريكا لمن تهد عليك كبدا لتمهرتنو لما ترونو سن جزيتك وياله كبدا ولتامتنو لما واشنطن وستك وياله كبدا أو لما واشنطن بتام ترو كتمانو نجرجن تنش بردنو كبدا تمهرت بيتوس اندمنو لما بتام ترو تمهرت بيتوش علو تياكي وج بفيت امريكا وست مان نبر اتو كبدا اتو لما سلمن تياكو اتو كبدا يد هيدا أتو كبدا من فلقة أتو لما أتو كبدا من تيكو أتو كبدا إمان بيت هيدا أتو كبدا من على أتو كبدا ودا أتو لما بيت لمن هيدا أتو كبدا بأمريكا وست سنتنج زي كويال أتو كبدا أتو لمن من علو This is the end of Unit 6.